ເອົາ ປວດ ແມ່ອາລິດເອີຍ ສາມມື້ແລ້ວກວດນີ້ນະ ຕັ້ງແຕ່ມື້ເຮັດກັບເດັກໆ ພີ່ນ້ອງ. ເພິ່ນເຂົ້າມາມື້ວານນີ້ກໍເຂົ້າມາ ກວດຄູ່ມື້ ກວດຄູ່ມື້ ສາມມື້ແລ້ວເພິ່ນເຂົ້າມານັ້ນ ກັບມື້ວານນີ້ ວານນີ້ກໍເຂົ້າມາ ຈ້າ ບໍ່ຖູບໍ່ໄດ້ເດີ. ພຸ້ນ ເອົ້າ ສ່ຳຊິກວດ ສ່ຳຊິຖູ. ມາເບິ່ງນີ້ພີ່ນ້ອງ ສາວລອຍເພິ່ນກວດຄູ່ມື້ ເພິ່ນເຂົ້າມາຍາມໃດເພິ່ນກໍກວດຍາມນັ້ນ ດຽວນີ້ກວດທຸກວັນເລີຍ. ຍາມມາມື້ໃດກໍໄດ້ກິນແຕ່ແບບ ອັນນ້ຳຢາຫອມມັນຖູພື້ນ ເພາະວ່າມັນຍັງມີຄາບແດງໆນະພີ່ນ້ອງ ເວລາມັນແຫ້ງ. ແອກໍສ້າງ ໃຫ້ຊ່າງເຂົາມາລ້າງໃຫ້ມື້ວານນີ້ພີ່ນ້ອງ ຕຽມຊິເຂົ້າມາຢູ່ເນາະ. ລ້າງແລ້ວເດ້ນີ້ ລ້າງທຸກຢ່າງ ເປີດເບິ່ງຮະ ເພື່ອລູກ. ແມ່ນ ເພື່ອລູກ ເພື່ອເຈົ້າຂອງ. ຄັນຖ້າຫຼາຍໜ່ວຍແຫຼະ ເຂົາເຈົ້າກະລົງມາໃຫ້ 500. ແມ່ນ ມັນມີໜ່ວຍດຽວ ເຂົາເຈົ້າເອົາ ຄ່ານ້ຳມັນເດ້ ແພງຢູ່ ຢູ່ພຸ້ນຢູ່ເທົ່າໃດ? ຢູ່ໄທກໍໜ່ວຍນ້ອຍ 500 ຄືກັນ. ແມ່ນບໍ່? ແມ່ນ ໜ່ວຍໃຫຍ່ແພງ. ລອງເປີດເບິ່ງກ່ອນ ຢ້ານແອຕາຍ ເພາະວ່າລ້າງວານນີ້ກໍບໍ່ໄດ້ເປີດເດ້. ຂ້ອຍວ່າບໍ່ໄດ້ຕາຍ ເຂົາວ່າ ຖ້າຖູທຸກມື້ມັນກໍສະອາດເນາະ ປ້າ. ແອ ເປີດລອງເບິ່ງພີ່ນ້ອງ ລ້າງເຢັນຂຶ້ນກວ່າເກົ່າແນ່ນອນ ມັນບໍ່ມີຝຸ່ນ ຝຸ່ນຫຼາຍເດ້ ເຮົາບໍ່ໄດ້ໃຊ້ເລີຍແຫຼະ ເຮົາ ອັນ ມື້ວານນີ້ເບິ່ງຊ່າງເຂົາເຈົ້າລ້າງແລ້ວ ເຂົາເຊັດໃຫ້ຢູ່ເທື່ອໜຶ່ງ. ແມ່ນ ໃນຝາມັນຊື່ໆ ພີ່ນ້ອງ ໄຂຂຶ້ນມາໄດ້. ຢູ່ບ້ານສາວລອຍເຂົານິຍົມໃຊ້ອັນນີ້ແຫຼະພີ່ນ້ອງ ລຸ້ນນີ້ແຫຼະອອກໃໝ່. ແມ່ນ ລຸ້ນ ກີ ລຸ້ນຢາຢອກຢາຢານະ ບໍ່ມີດອກ ຄັນບໍ່ສັ່ງເຂົາເຈົ້າຫິ້ວມາ. ມັນແພງນະ ບໍ່ຄ່ອຍມີຄົນ. ເຢັນບໍ່? ຕອນເຮົາແອຕື່ນມາໜຽວພີ່ນ້ອງ ອອກນອກ. ແມ່ນແຫຼະ. ມັນແຮງຢູ່ນີ້ນະ. ແຮງຫຍັງ? ເຢັນເດ້ ຄືບໍ່ຄ່ອຍແຮງ. ມາ ເຮົາເບິ່ງຕິນີ້ ມາຣີໂມດນະ 22. ພັດລົມມັນເທົ່າໃດ? 23 ໜຶ່ງ ກໍຖືກແລ້ວ. ມັນກໍເປີດໃຫ້ເນາະ. ແມ່ນ. ເຢັນຊ່ຳເລີຍເດ້ບາດນີ້. ເຢັນຊ່ຳ. ທີ່ແນ່ໆກໍຄືມັນຊິບໍ່ເໝັນຂີ້ຝຸ່ນຫັ້ນແຫຼ້ວ. ຄິດຮອດຫ້ອງເດ້. ຫ້ອງນ້ຳລົງຫົວສວນແດ່ໜ້ອຍ. ຮະ? ຫ້ອງນ້ຳລົງຫົວສວນແດ່ ບໍ່ຕັນເດ້. ເດີໆ ຕັກອອກ ຕັກອອກແລ້ວກໍແລ້ວ ມັນລົງແລ້ວກໍແລ້ວ. ເຂົາເຈົ້າມາລ້າງສ້ວມ ສ້ວມກໍໄດ້ລ້າງໃໝ່ ສ້ວມກໍ ມາດູດສ້ວມ ແນວພີ່ນ້ອງ ໄດ້ເຮັດໃໝ່ເບິດເລີຍ. ນັບຕັ້ງແຕ່ລ້າງເຮືອນພີ່ນ້ອງ ຖືວ່າສ່ຳວ່າລ້າງເບິດທຸກຢ່າງ ຊິໄດ້ເຮັດເນາະ ເຮືອນອີກໄດ້ສັງກະທານ ຫ້ອງນ້ຳ ໃຫ້ເຂົາເຈົ້າມາດູດສ້ວມໃຫ້ຂ້າງນອກ. ບອກໄປ ພາໄປເບິ່ງເນາະພີ່ນ້ອງ ດຽວຊິກິນເຂົ້າບໍ່ແຊບເນາະ. ລາຍຈ່າຍເຂົ້າມາເຕັມໆເລີຍເດືອນນີ້ເນາະ. ບໍ່ມີລາຍຮັບ ບໍ່ມີລາຍຮັບ. ຄ່າຫົວອາຫານ ເອົາຫົວອາຫານໝູອີກເດ້ນີ້. ໄປເຮີ້ຍ ອີກບໍ່ເຫິງນີ້ເດ້ ຊິໄດ້ຊື້. ມາເບິ່ງທາງໃນບ້ານພີ່ນ້ອງ ເຂົາເຈົ້າກຳລັງດູດສ້ວມກຳລັງແລ້ວ. ພາເຂົ້າມາເບິ່ງ ເບິ່ງເພິ່ນກວດຄູ່ມື້. ປະຕູໃໝ່ ອັນນີ້ຍັງບໍ່ໄດ້ເອົາອອກເດີພີ່ນ້ອງ ແຕ່ວ່າບໍ່ມີຂີ້ຝຸ່ນເຂົ້າເລີຍເນາະ ເຮົາບໍ່ໄດ້ຈິກແລ້ວ ເຫັນບໍ່? ປະຕູເຫຼັກນະ ເຫັນບໍ່ພີ່ນ້ອງ? ມີແຕ່ປ່ອງ ມີແຕ່ຫຍັງ ມີແຕ່ຮອຍເຂົ້າ ມັນບໍ່ໄດ້ມີ ຊາວວ່າບໍ່ໄດ້ໃສ່ປະຕູແລ້ວນະພີ່ນ້ອງ ໃສ່ປະຕູເຫຼັກ. ປະຕູເຫຼັກນະ ຕະກີ້ວ່າຊິເອົາອອກ ເລີຍບໍ່ໄດ້ເຊັດ. ຍັງແດງຢູ່ ດຽວຈັ່ງເຊັດເອົາ ເອົາຜ້າຊຸບນ້ຳເຊັດເອົາ. ເຮັດທີລະໜ້ອຍຢູ່ເນາະ ເຮັດມື້ນັ້ນຫຼາຍຄົນ ອັນນີ້ກໍຊິຫາມໃໝ່ເດ້ ອວຍໃໝ່. ນີ້ກໍຊິອວຍໃໝ່. ກະສອບເຂົ້າ ມັນມີກະສອບເຂົ້າເປືອກສອງ ມີກະສອບເຂົ້ານຳ ເຂົ້າ ຫາຫ້ອງໄປຍັງເລີຍ ໝູທູແລ້ວໄປຫຍັງ. ອໍ ຄິດວ່າຍັງບໍ່ແລ້ວ. ມັນຍັງບໍ່ແລ້ວ ໝູທູມາບໍ່ເຫັນ ຈັກແມ່ນອີ່ຫຍັງ. ຍ່າງໄປເບິ່ງປະຕູເນາະພີ່ນ້ອງ. ເຂົາເຈົ້າແລ້ວແລ້ວເດ້ ໄປ ດຽວເອົາໄປຈ່າຍກ່ອນເດີ. ແລ້ວຮຽບຮ້ອຍແລ້ວພີ່ນ້ອງ. ລາວດູດໃຫ້ຮຽບຮ້ອຍແລ້ວ. ດູດຢູ່ນາແລ້ວ ລາວກໍເຂົ້າມາບ້ານພີ່ນ້ອງ. ມັນຊິຈ່າຍເງິນລາວ ລາວເກັບສາຍກ່ອນ. ຄ່າດູດກໍ 600,000 ພີ່ນ້ອງ. ຄັນເປັນເງິນບາດກໍປະມານ 1,100 ນີ້ແຫຼະ. ແລ້ວແຕ່ຜູ້ງ່າຍຜູ້ຍາກພີ່ນ້ອງ. ບ່ອນໃດດູດງ່າຍລາວກໍບໍ່ເອົາຮອດພັນຈັ່ງຊີ້ນະ. ໄດ້ດູດຍາກກໍເອົາ 1,100 ຈັ່ງຊີ້ນະ. ເປັດນາງບຸນຫຼອດນະພີ່ນ້ອງ. ບຸນຫຼອດ ບ່າວອອຍຊິພາມາເບິ່ງ ສົມຊາມລາວມ້ຽນເຄື່ອງແລ້ວພີ່ນ້ອງ. ບ່າວອອຍຊິພາມາເບິ່ງໝາກມ່ວງ. ນີ້ ບ່າວອອຍນະເຝົ້າແນມທຸກມື້ ຫາກ່ຽວເປັດຍາມໃດນະ ແນມຈອບເບິ່ງຕະຫຼອດ. ງາມແທ້ໆ ເບິ່ງນະພີ່ນ້ອງ. ເອົາແລ້ວນະພີ່ນ້ອງເນາະ ຫຼາຍໝາກເຕີບ. ໄປ ໄປຈ່າຍຄ່າດູດສ້ວມກ່ອນ. ມາເບິ່ງທາງໜ້າບ້ານພີ່ນ້ອງ. ຈ່າຍໃຫ້ເພິ່ນຮຽບຮ້ອຍເນາະ ເພິ່ນເອົານຳແຕ່ 500,000 ພີ່ນ້ອງ. ເພິ່ນຫຼຸດໃຫ້ ປົກກະຕິນະເພິ່ນເອົາ 600,000 ແລ້ວດູດສອງເຮືອນເດ້. ເຮົາມີເຮືອນ ອັນດູດຢູ່ນາບ່ອນໜຶ່ງ ແລ້ວກໍມາດູດຢູ່ນີ້ບ່ອນໜຶ່ງ ແລ້ວເພິ່ນເລີຍເອົາໃຫ້ ເອົາແຕ່ຜູ້ລະນຳລະ 500,000 500,000 ກໍປະມານ 800 750 ນີ້ແຫຼະພີ່ນ້ອງ. ປະມານ 850 ບາດເນາະ 500,000 ປະມານນີ້ແຫຼະພີ່ນ້ອງ. ນີ້ໝາກມີ້ ກຳລັງໃຫຍ່ພີ່ນ້ອງ ເບິ່ງບອຍ. ອັນນີ້ກໍແນມຊອມເຊົ້າຊອມແລງ ເບິ່ງໃນຄວາມງາມ. ໂອ້ຍເນາະ ພໍ່ເຖົ້າໝີເຂົ້າມາມື້ອັນກວດເຮືອນຫັ້ນນະ FC ເພິ່ນວ່າໃຫ້ອັນຫັກຫຳໝາກມີ້ອອກເນາະ ເພິ່ນວ່າຫັກຫຳໝາກມີ້ອອກແລ້ວມັນຊິມາຫຼໍ່ລ້ຽງໝາກມັນ ບໍ່ໃຫ້ມັນມີຫຳມັນນຳ ແລ້ວມັນຊິໄປຫຼໍ່ລ້ຽງໝາກຫຳມັນເລີຍພີ່ນ້ອງ. ບໍ່ ກໍວ່າຊິດຶງຢູ່ ພໍດີພໍ່ເຖົ້າໝີເຂົ້າມາມື້ນັ້ນແລ້ວ ລາວແຕ່ງໃຫ້ ລາວແຕ່ງໃຫ້ ລາວຕັດຫັກງ່າ ແລ້ວກໍແຕ່ງງ່າໃຫ້ ແລ້ວກໍເອົາຫຳອອກຮຽບຮ້ອຍແລ້ວພີ່ນ້ອງ ເພິ່ນແຕ່ງໃຫ້. ກັບໝາກລາວກໍຕັດອອກ ໝາກມີ້ລາວກໍຕັດຖິ້ມນີ້ພີ່ນ້ອງ ລາວເລືອກໝາກຕັດອອກ ໃຫ້ເຫຼືອດຳໝາກຈັ່ງຊີ້ນະ ບໍ່ໃຫ້ມັນມີຫຼາຍໝາກ. ໃກ້ແລ້ວພີ່ນ້ອງ ໝາກມີ້ສຸກນີ້ເບິ່ງແນວໃດພີ່ນ້ອງ ຈົນມັນບວບພຸ້ນບໍ່ ຖ້າມັນບວບພຸ້ນບໍ່ ມັນສຸກຄາຕົ້ນພຸ້ນບໍ່ ຈັ່ງຕັດ. ສ່ວນຫຼາຍບໍ່ກໍເບິ່ງບໍ່ເປັນດອກພີ່ນ້ອງ ສ່ວນຫຼາຍເຫັນມັນສຸກກໍມີແຕ່ແບບວ່າມັນບວບມັນຫຍັງຫັ້ນແຫຼະ ມັນໃກ້ຊິຫຼົ່ນຫັ້ນແຫຼະ ຈັ່ງໄດ້ເກັບ. ນີ້ມີສີ່ໝາກ ທາງເທິງນີ້ສອງ ຕອນແລກນະຫຼາຍໝາກຢູ່ເດ້ ແຕ່ວ່າຕັດອອກແລ້ວ ເຫຼືອແຕ່ສອງ ບາດນີ້ງ່າເທິງ ງ່າລຸ່ມນີ້ກໍສອງໝາກ ແລ້ວກໍງ່ານີ້ໝາກໜຶ່ງ ແລ້ວກໍຢູ່ລຸ່ມໝາກໜຶ່ງພີ່ນ້ອງ ລວມແລ້ວກໍພໍດີເປັນຫົກໝາກເນາະ. ບໍ່ໄດ້ກິນຈັກເທື່ອເດ້ຕົ້ນນີ້ນະ ຢາກລອງຊິມເບິ່ງຢູ່ພີ່ນ້ອງ. ຕັ້ງແຕ່ບອຍມາຢູ່ພີ້ນະ 3 ປີ 4 ປີແລ້ວ ຍັງບໍ່ໄດ້ກິນໝາກມີ້ຕົ້ນນີ້ຈັກເທື່ອເລີຍ. ຫາກໍມີປີນີ້ນະ ເປັນແບບແລ້ວບໍ່ຕາຍຫັ້ນນະ. ປົກກະຕິເປັນແຕ່ລະປີແລ້ວແບບວ່າໃຫຍ່ມາແລ້ວມັນກໍຕາຍຈັ່ງຊີ້ ຫຼົ່ນລົງ ຈັກມັນເປັນຫຍັງ. ໂອ້ ງົວມາແລ້ວ. ພໍດີພໍ່ນາງເມຍຫາກໍມາແຕ່ເອົາອັນນ້ຳແຂງອັດກະແລັມໃຫ້ລູກຄ້າອີກເດີພີ່ນ້ອງ. ມາເລ ຊິມາຫຼິ້ນເດີ. ບໍ່ໄດ້ຍິນຊ້ຳພໍ່ເຖົ້າ. ເບິ່ງພີ່ນ້ອງ ໜ້າບ້ານສະອາດຄັກບໍ່ເນາະ. ໂຕະອັນຕູບນ້ອຍກໍສະອາດຄັກປານຫຍັງ. ບອກພໍ່ຕາຊີວ່າໝໍເລ່ຊິມາຫຼິ້ນເດີ ບ່າວເລ່ຊິເອົາຊີ້ນມາສູ່ປີ້ງພີ່ນ້ອງ. ມື້ວານນີ້ບໍ່ມີໃຜໄປຫາເພິ່ນເລີຍ ຢູ່ບ້ານນະ. ມື້ວານເປັນບຸນບ້ານບ່າວເລ່ພີ່ນ້ອງ ແລະບໍ່ໄດ້ມີໃຜໄປຫາເພິ່ນ. ພໍ່ເຖົ້າສີກໍບອກວ່າຊິໄປແວ່ເພິ່ນ ແລ້ວບໍ່ໄດ້ໄປ. ເພິ່ນລະໝູ່ບໍ່ມີໃຜໄປເຮືອນເພິ່ນເລີຍ ລະຊີ້ນເຫຼືອເພິ່ນວ່າຊິເອົາມາສູ່ກິນເພິ່ນວ່າ. ສວຍໆ ປະມານ 10 ໂມງ 11 ໂມງນີ້ພີ່ນ້ອງ. ມາເບິ່ງປະຕູໃໝ່ ນີ້ເຂົ້າມາຢູ່ບ້ານແລ້ວພີ່ນ້ອງ. ງາມຂະໜາດເນາະ. ບອຍມັກສີນີ້ແຫຼະພີ່ນ້ອງ. ຄິດວ່າຊິເອົາສີນີ້ ແລ້ວກະຈົກໃສນີ້ແຫຼະ ພໍຄິດໄວ້ລະ. ບອຍບໍ່ຄ່ອຍມັກດອກສີດຳ. ອັນນີ້ມັນເປັນສີຊາ ສີກາແຟຈັ່ງຊີ້ນະ ເອີ້ນສີຊາ ສີກາແຟ. ອັນສີດຳນະ ນີ້ພີ່ນ້ອງ ສີດຳ ມັນບໍ່ຄ່ອຍງາມ ມັນດຳແລ້ວກະຈົກຂາວມັນບໍ່ງາມ. ເລືອກກະຈົກໃສແລ້ວກະສີ ຂອບສີຊາ ງາມເນາະພີ່ນ້ອງ. ອັນນີ້ປະຕູເຮົາມັນບໍ່ສູງແຮງ ແລ້ວມັນກໍບໍ່ມີອັນ ມັນບໍ່ມີຊັ້ນນະ ເຂົາເອີ້ນຊັ້ນກະຈົກ. ແບບນີ້ກໍງາມເດ້ ແບບເປັນຫຼ່ຽມເລີຍ. ນີ້ ນີ້ຊິພາເຂົ້າໄປເບິ່ງໃນເຮືອນເນາະພີ່ນ້ອງ. ສະຫຼອຍກວດແລ້ວລະບໍ່? ເບິ່ງນາງໝູຫຼອດນະ ເຂົ້າຄອກແລ້ວ ບໍ່ມີແນວກິນ ເລາະໄປເລາະມາ ເລາະໄປເລາະມານະ ກໍບໍ່ມີແນວກິນ ກໍເຂົ້າໄປກິນອັນ ເຂົ້າໄປກິນແນວກິນເພິ່ນໃນຄອກຫັ້ນລະ. ນີ້ ເພິ່ນເລາະຮອບເຮືອນແລ້ວ ບໍ່ມີແນວກິນເດ້ພີ່ນ້ອງ. ຍາມນີ້ມັນຍາມແລ້ງ ບໍ່ແມ່ນຍາມຝົນ ບໍ່ມີ ກໍເລີຍວ່າເຂົ້າໄປກິນອີກ ຢູ່ໃນຄອກ ເຂົ້າຄອກໃໝ່. ຍາມມື້ກາງເວັນນະປ່ອຍພີ່ນ້ອງ ກາງຄືນນະຂັງໄວ້. ເລາະຮອບເຮືອນບໍ່ມີແນວກິນ ກໍເຂົ້າໄປກິນອັນ ຫາ ເຂົ້າໄປກິນຫົວອາຫານບ່ອນເກືອຄືເກົ່າ. ເປັດກໍຍັງຄືເກົ່າແຫຼະພີ່ນ້ອງ ມາມື້ນາຫວຽດຢາກໄດ້ ບອຍວ່າບໍ່ຂາຍນະ ເວົ້າວ່າຊິລ້ຽງມັນຈົນຕາຍ ກໍເລີຍບໍ່ຂາຍ. ນີ້ ຕາຊັງ ພໍໄດ້ເບິ່ງພີ່ນ້ອງ ນາງບຸນຫຼອດກັບແກງໆ. ເຢັນຂະໜາດ ຄົນບໍ່ຢູ່ໂລດ ຄາວພີ່ນ້ອງ ຄາວໜູມາຢູ່ ມ້ຽນທຸກຊອກທຸກມຸມເລີຍ ໄດ້ຊ່ຳນີ້ແຫຼະ ຖູຈົນວ່າ ຝານີ້ມັນກະແດງ ຂີ້ຝຸ່ນ. ເຮືອນກໍກະແດະມາຖູຄູ່ມື້ ດຽວນີ້ຍັງມີອັນແດງຈັບ ຂີ້ເຜືອມັນນະພີ່ນ້ອງ ລະອອງມັນນະ ລະອອງແດງໆມັນນະ. ສະຫຼອຍຊິຕຽມຂອງໄວ້ພີ່ນ້ອງ ຊິເຮັດບຸນເຮືອນມື້ວັນຈັນເນາະ ສະຫຼອຍຊິເຮັດບຸນບ້ານພີ່ນ້ອງ. ສັງຄະທານເລີຍ ແຕ່ບໍ່ໄດ້ຫາຄົນຫຼາຍດອກ ເຮັດພໍແບບວ່າແລ້ວ ມີແຕ່ຍາດຕິພີ່ນ້ອງກັບຜູ້ເຖົ້າຜູ້ແກ່ ພີ່ນ້ອງ ເຮັດແບບລຽບງ່າຍເນາະ. ຄັນເຮົາເຮັດໃຫຍ່ກໍເບິດຫຼາຍແຫຼະພີ່ນ້ອງ ທຸກຄົນນີ້ນະ. ເຈົ້າກໍເລີຍມາຕຽມເຄື່ອງຕຽມຫຍັງໄວ້ ເພາະວ່າເຮົາຍາກລູກເດ້ພີ່ນ້ອງ ແບບວ່າເຮັດແບບທີ່ວ່າບໍ່ໃຫ້ມັນຍາກຄົນອື່ນຫຼາຍຫັ້ນນະເນາະ. ເພາະເຈົ້າຂອງກໍຍາກລູກ ກໍເລີຍຕຽມໄວ້ແຕ່ເນີນໆເດ້. ກັບເຂົ້າມີແປດພາ ໜ້າຊິພໍເລີຍ. ລ້າງແລ້ວ ແລ້ວເຮົາກໍຊິລ້າງຕື່ມ. ແນວກິນກໍຊອຍຈົດໄວ້ປະມານ ແນວກິນນະສາມຢ່າງເນາະ. ຊອຍຄິດວ່າມີຕົ້ມໄກ່ ມີລາບໝູ ແຕ່ຖ້າເບິ່ງກ່ອນ ໄກ່ ຄັນວ່າມັນອັນນັ້ນກໍຊິລາບໄກ່ ແລ້ວກໍກະດູກມັນກໍຕົ້ມເອົາ. ມີອູປາ ມີລວກຜັກ ມີແຈ່ວ ມີສົ້ມຜັກນະ ສຳລັບຊິໄປ. ກັບເຂົ້າຫຼາຍຢ່າງຢູ່. ຖ້ວຍເຮົານະບໍ່ມີ ຖ້ວຍນ້ອຍໃສ່ພາເຂົ້ານະ. ເຮົາຊິໄປເອົານຳແມ່ນ້ອງເມຍນີ້ນະ ເຂົ້າມາມື້ນີ້ແຫຼະ ຊິຂົນເຂົ້າມາມື້ນີ້ເນາະ ຊິຂົນເຂົ້າມາມື້ນີ້. ອັນນີ້ຊິເອົາອອກໄປໃສ່ນ້ຳກິນ ແລ້ວກໍແພັກໃສ່ນີ້ເຂົ້າມາ ເຂົ້າມາແລ້ວກໍຕັກໃສ່ພາເຂົ້າ ຢາຍ ໄປຫາພໍ່ເຖົ້າທົ່ງວ່າເຮັດຕອນທ່ຽງຈັ່ງບໍ່ຍາກ. ລາວໄປບອກລາວວ່າຕອນເຊົ້າ ບໍ່ຮູ້ນະ ບໍ່ຮູ້. ແພັກໃສ່ນີ້ບັດນັ້ນກິນແລ້ວ. ກ່ໝໍ້ມາແຕ່ນານ ເຖິງເວລາເຮົາຕ້ອງໃຊ້ ເຮົາກໍຕ້ອງຂົນອອກ ອອກໄປຊ່ອຍ ມີດເຄື່ອງຄົວ ລອຍຊື້ໄວ້ ແຕ່ວ່າມັກຊື້ດອກ ເຄື່ອງເຮືອນກະປ໋ອກແປກ ອອກມາໂລດ ເອີ ມາຍຳນະ ເອີ ກັບອັນຍາວນະ ຄືບໍ່ອອກເບິດເລີຍ ຊອຍຜັກຊອຍຫອມເນາະ ອອກເບິດໂລດນະ. ໃນກະຊັກຜ້າຫົ່ມ ໝໍ້ເນາະ ໝໍ້ໃສ່ຕົ້ມໄກ່ເລີຍ ເວລາຢູ່ນານະກໍມີ ແຕ່ວ່າມັນຈັ່ງບໍ່ໄດ້ອອກໄປສົ່ງຫັ້ນເດ້. ຢູ່ນາກໍໄດ້ ເຮົາຊິອອກໄປສົ່ງຖ້ວຍຢູ່ແລ້ວ. ນີ້ຍະ ແລ້ວເຮົາຈະເກັບອອກສົ່ງ ເນາະ ເຮົາກໍມີເດ້ເນາະ ວຽກກໍໄຄແນ່ ຂອງເຮົາຢູ່ເຮືອນແລ້ວ ແຕ່ຢູ່ນາໃຫຍ່ກວ່ານີ້ບໍ່? ອັນກະຊາມຊິອອກໄປໃສ່ແລ້ວຢູ່ໃນຕູ້ ເຮົານະຖ້ວຍອັນນີ້ຫຼາຍ ບໍ່ມີຖ້ວຍນ້ອຍນະ. ແລ້ວພີ່ນ້ອງຕຽມໄວ້ເນາະ ຈະບໍ່ຍາກຮອດມື້. ນ້ຳອັນນະ ບຳລຸງນ້ຳນົມຫັ້ນ ໝໍປີ ນ້ຳໝໍປີ ຕຽມຖ້ວຍຊິເມືອ ຢູ່ເຮືອນນະ ມີກໍບໍ່ຫຼາຍ ດຽວຊິໄດ້ໄປຊື້ໄວ້ ຍາມເປັນວຽກເປັນງານຈັ່ງບໍ່ຍາກ. ເພາະວ່າຖ້ວຍຢູ່ເຮືອນກັບຢູ່ນາບໍ່ຄືກັນເດ້ ຖ້ວຍຢູ່ເຮືອນມັນຊິເປັນສີຂາວ ໃສ່ກະຕ່ານີ້. ແມ່ເງິນຕົ້ນນະ ຕອນນີ້ບໍ່ໄດ້ເບິ່ງແມ່ ເບິ່ງມັນຈັ່ງບໍ່ຍາກ ເກັບໄວ້ຈານ ເຮັດບຸນບ້ານ ບຸນບ້ານ ບຸນເຮືອນພຸ້ນແຫຼະ ບຸນເຮືອນພຸ້ນ ເອີ ເຮັດແລ້ວ ທີ່ເນາະ ບອກເລີຍເດີ ສັງຄະທານ ບໍ່ໄດ້ເຮັດໃຫຍ່ ມີແຕ່ຍາດພີ່ນ້ອງໃນນີ້ແລ້ວ ກັບຜູ້ເຖົ້າຜູ້ແກ່ ວັນອັງຄານບໍ່ ວັນຈັນ ວັນຈັນ ມາຊ່ວຍວຽກ ບໍ່ໄດ້ຂາຍອັນນີ້ດອກ ເຮັດເປັດ ຕົ້ມໄກ່ຫຍັງ ເທື່ອກໍຊິມາແຕ່ກາງຄືນ ເທື່ອກໍຊິມາແຕ່ເຊົ້າ ກໍຊິມານອນບ້ານ ເພິ່ນ ພວກເພິ່ນໄດ້ສູດນ້ຳອົບນ້ຳຫອມຫັ້ນນະ ຕຽມໄວ້ຕັ້ງແຕ່ມື້ ຕຽມໄວ້ຕັ້ງແຕ່ມື້ ເຮົາກໍຊິເອົາອອກໄປລ້າງ ພີ່ນ້ອງ ກໍຊິເອົາເມືອໄວ້ ຕອນທ່ຽງເຮົາກໍຕຽມຂອງຕອນເຊົ້າ ຕອນທ່ຽງມາແລ້ວກໍ ສັກຂຶ້ນມາແລ້ວ ສັກຂຶ້ນມາ ບ້ານມີ 10 20 ໃບ ໜຶ່ງໃບເນາະ ມື້ທ່ຽງໂທມາ ມື້ວັນຈັນເລີຍ ຮະ ມື້ວັນຈັນ ໄປຫາພາສາທົ່ງ ພາສາທົ່ງບໍ່ເຫັນ ເພາະວ່າຕິດມື້ນີ້ໄປຜູກແຂນນາງ ຈັກວ່າຊິໄດ້ເຮັດຕອນເຊົ້າ ມັນຈະ ເພາະໄປຫາພາສາທົ່ງນະ ບໍ່ເຫັນລາວ. ໄປລ້າງມັນຊິໜັກກວ່າຈັກໃບ ຖ້ວຍຂ້ອຍໂຕເອົາອອກມານີ້ກໍມີນີ້ ເປຍ ໂອ້ຍ ຮ້ອນເດ້ພີ່ນ້ອງເອີຍ ອ້າວ ໂອເຄ ໜ້າຍັງໄດ້ສວຍຕື່ນມານະ ວົນນຳລູກ ວົນນຳເຈົ້າຂອງນີ້. ພີ່ນ້ອງຈ້າ ດຽວມາມື້ນີ້ຊິຂໍເກັບພາບບັນຍາກາດໄວ້ສ່ຳນີ້ເດີ ສາວລອຍຊິຕຽມໄວ້ທີລະຢ່າງ ຕຽມໄວ້ແຕ່ເນີ່ນໆ ຍັງບໍ່ຫຼາຍ ແຕ່ວ່າຍາກເດ້ເນາະ. ຄລິບນີ້ກໍຊິເກັບພາບບັນຍາກາດໄວ້ສ່ຳນີ້ເດີພີ່ນ້ອງ ຝາກເປັນກຳລັງໃຈ ແລະກໍເບິ່ງຄລິບໃຫ້ແມ່ນ້ອງອອນນຳ ຫົວຫຍຸ້ງຫົວຫຍອງຢູ່ ຫຼາຍຄົນ ໂອ້ຍ ສາວລອຍຄືບໍ່ແຕ່ງໂຕແດ່ ຍັງພີ່ນ້ອງ ຍັງຊິແຕ່ງຢູ່ ໃຫ້ລູກຈັກຊິ ມື້ໃດບໍ່ຍາກກໍແຕ່ງ ຖ້າແຕ່ງພ້ອມລູກໄດ້ພຸ້ນນະພີ່ນ້ອງເອີຍ ເບິ່ງສະພາບຈະຈ່ອຍແຮງເນາະ ເອີຍ ຍັງບໍ່ໄດ້ຊັ່ງເອົາຈັກໂລຕອນນີ້. ຂະໜາດສາວລອຍຜູ້ອ້ວນຍັງຈ່ອຍບໍ່ໄຫວສ່ຳໃດພີ່ນ້ອງເບິ່ງ 67 ໂລເວີຍ ຈາກ 67 ເຫຼືອ 50 ປາຍພີ່ນ້ອງ ສາວລອຍລົງອັນ 10 ກວ່າໂລພຸ້ນໃດ ບໍ່ແມ່ນລົງອີກແລ້ວ ຊັ່ງກະໂດດລະ 53 ບໍ່ນະ ລົງ 2 ໂລ 2-3 ໂລ ອັນນີ້ແຮງຄົນສູງ 2-3 ໂລ ຄົນຈ່ອຍ ບ້ານສາວລອຍເຂົາບອກວ່າ ຜົວອີລອຍນັ້ນຄືຄົນສູບມ້າ ເຂົາບອກ ສູບ ແຕ່ເຂົາເລີຍເນາະພີ່ນ້ອງ ບໍ່ໄດ້ສູບມ້າ ສູບຊ້າງ. ໂອເຄພີ່ນ້ອງ ພໍ້ກັນຄລິບໜ້າເດີ ຈັ່ງໃດກໍຝາກເປັນກຳລັງໃຈໃຫ້ເຮົາກັບຄອບຄົວແດ່ເນາະ. ໄປແລ້ວ ບາຍບາຍ.